ໄປຫາກົບມາແຈ່ວ ກິນກັບຕົ້ມດອກກະຈຽວເດີພີ່ນ້ອງ. ນີ້ດອກກະຈຽວບານແລ້ວນີ້ພີ່ນ້ອງ, ດອກກະຈຽວຂາວ ແລ້ວກະດອກກະຈຽວສີມ່ວງເນາະ. ນີ້ ເຮົາຊິຕົ້ມກິນກັບອັນແຈ່ວກົບເຮົາມື້ນີ້ພີ່ນ້ອງ. ກົບກະ ກົບຫາມາເອງໃໝ່ໆສົດໆເລີຍພີ່ນ້ອງ. ປາດ ນ້ຳພົດຄັກຂະໜາດ. ອັນນີ້ໃບມະຂາມພີ່ນ້ອງ, ໃສ່ໃບມະຂາມລົງໄປ ແລ້ວກະໃສ່ຫົວຂ່າລົງໄປ. ກົບແມ່ໄຂ່ພີ່ນ້ອງ, ປ້າຍາມນີ້ກົບໄຂ່ແລ້ວເນາະ, ເພາະວ່າເດືອນ 6 ນະ ເພິ່ນກະແບບໄຂ່ແຮງເຕັມທ້ອງ. ອັນນີ້ເປັນໄຂ່ແບບວ່າຍັງອ່ອນຢູ່. ນີ້ໃສ່ກົບລົງໄປເລີຍຈ້າ. ນ້ຳກະພົດດີໆພີ່ນ້ອງ. ກົບສີ່ໂຕ ເອົາລົງໄປເລີຍ ແລ້ວກະຊິປຸງດ້ວຍເກືອແປ້ງນົວພີ່ນ້ອງ ແລ້ວປາແດກ ຫຼືວ່ານ້ຳປາຈັ່ງໃສ່ທີຫຼັງເນາະ, ເພາະວ່າແມ່ຫວາເພິ່ນຄະລຳຂອງດອງພີ່ນ້ອງ, ໄມ່ໄດ້ກິນຂອງດອງເນາະແມ່ຫວາ. ສຸກແລ້ວເດີພີ່ນ້ອງ ຕົ້ມກົບແຈ່ວ ປາດ ຫອມສະໝຸນໄພ ຫອມຕະໄຄ ຫອມຂ່າຂະໜາດເລີຍ. ສະບາຍດີເດີພໍ່ແມ່ພີ່ນ້ອງ, ມື້ນີ້ກະອາຫານແລງເນາະ ຕົ້ມກົບແຈ່ວພີ່ນ້ອງ ໃສ່ຜັກຫອມລວມ ຫອມລາບ. ອາກາດກະຮ້ອນໆພີ່ນ້ອງ, ແຕ່ວ່າພໍຕາເວັນຕົກດິນແລ້ວກະຄືວ່າໄຄແດ່ເນາະ. ອາກາດຫັ້ນນະ ດັດຊະນີຄວາມຮ້ອນນະ ຢູ່ທີ່ 50-60 ອົງສາເນາະພີ່ນ້ອງ. ໄທລາວຂອງເຮົານະ ຮ້ອນແຮງ. ຄືມື້ວານນີ້ພາກັນໄປຊື້ຜັກເນາະພີ່ນ້ອງ, ໄປຊື້ຜັກມາໄວ້ໃສ່ແກງໜໍ່ໄມ້ ມາໄວ້ໃສ່ອັນແຈ່ວກົບພີ່ນ້ອງ, ແບບວ່າຄືເຮົາຢູ່ໃກ້ໄຟ ຜິງໄຟຕະຫຼອດເວລາເລີຍພີ່ນ້ອງ, ແບບຮ້ອນ ຮ້ອນ ຮ້ອນແຮງອີ່ຫຼີພີ່ນ້ອງເອີຍ, ຮ້ອນມາກ. ໄດ້ຍິນຂ່າວວ່າຈັງຫວັດລຳປາງຮ້ອນ 43 ອົງສາເນາະພີ່ນ້ອງ, ຮ້ອນແຮງ. ຢູ່ລາວເຮົາຍັງ 40 ອົງສາ, ແຕ່ວ່າດັດຊະນີຄວາມຮ້ອນນະຄື 50-60 ເນາະພີ່ນ້ອງ, ແຕ່ວ່າອຸນຫະພູມມັນຂຶ້ນ 40 ອົງສາຫັ້ນນະ. ແຕ່ພໍເຮົາອອກແດດນີ້ ປາດ ຄືໄຟເຜົາເລີຍພີ່ນ້ອງເອີຍ, ແນມໄປທາງໃດກໍເຫັນແບບເປັນຄືຄວັນໄຟນີ້ນະພີ່ນ້ອງເອີຍ. ຈັກຊິເປັນແນວໃດເນາະ ຕໍ່ໄປໂລກເຮົາ. ຕໍ່ມາຕົ້ມດອກກະຈຽວຂາວພີ່ນ້ອງ ກັບດອກກະຈຽວສີມ່ວງເນາະ, ເບິດນີ້ 40 ບາດພີ່ນ້ອງ. ນີ້ເອົາລົງໄປເລີຍ. ບາດຝົນຕົກຫັ້ນນະ ວ່າຢາກພາກັນໄປເອົາອັນຕົ້ນດອກກະຈຽວມາປູກຢູ່ເດ້ພີ່ນ້ອງ. ຖ້າຝົນບໍ່ຕົກນະ ເຮົາຢ້ານເອົາແບບ ເອົາບໍ່ຖືກຫັ້ນນະ, ຢ້ານມັນມີຕົ້ນຫວ່ານນຳເນາະພີ່ນ້ອງ. ຖ້າໄປເອົາຍາມຝົນແລ້ວ ມັນຊິມີດອກແກ່ຂອງດອກກະຈຽວ ແລ້ວເຮົາຊິຮູ້ວ່າອັນນີ້ຄືຕົ້ນດອກກະຈຽວເນາະ, ເຮົາຈະໄດ້ເອົາໄມ່ຜິດນະພີ່ນ້ອງ. ສຸກແລ້ວເດີພີ່ນ້ອງ ລວກດອກກະຈຽວນີ້. ປ້າ ປີນີ້ຫາກໍໄດ້ກິນເດ້ນີ້ພີ່ນ້ອງ. ປີທີ່ແລ້ວຖົງລະ 20 ບາດ, ປີນີ້ຂຶ້ນມາຖົງລະ 40 ບາດລະພີ່ນ້ອງເອີຍ. ອະໄລກໍແພງເນາະ, ນ້ຳມັນແພງ, ເພາະວ່າໄປເອົາດອກກະຈຽວມາຂາຍ ເພິ່ນກໍຕ້ອງໃຊ້ນ້ຳມັນ, ຂີ່ລົດຈັກໄປເອົາຢູ່ດົງນະພີ່ນ້ອງ. ນ້ຳມັນແພງ, ອະໄລກໍແພງເນາະ. ມາບາດນີ້ພີ່ນ້ອງ ເອົາກົບທີ່ເຮົາຕົ້ມລົງໄປໃນຄົກເລີຍ, ໄປຕຳໃຫ້ປະມານແບບຫຍາບໆເນາະ. ນີ້ເອົາລົງໄປເລີຍ. ພີ່ນ້ອງໄດ້ຫຍັງກິນແລງເນາະ? ບ້ານເຮົານະໄດ້ແຈ່ວກົບເດີພີ່ນ້ອງມື້ນີ້, ແຈ່ວກົບກັບດອກກະຈຽວ. ກົບກະໄຂ່ທຸກໂຕເລີຍພີ່ນ້ອງ, ບໍ່ສູນພັນເດີພີ່ນ້ອງ, ເຮົາແບບມັນຍັງຫຼາຍຢູ່. ບໍ່ແມ່ນວ່າເຮົາໄປຫາແລ້ວມັນຊິເບິດໂລດເນາະພີ່ນ້ອງ, ມັນກໍຕ້ອງໄຂ່ຢູ່ແລ້ວປີນີ້ຫາ, ເຮົາກໍຕ້ອງປ່ອຍໃຫ້ມັນໄຂ່ບ້າງ. ເອົາໄປເອົາມານ້ຳໜ້ອຍເນາະ, ບໍ່ຢາກສົດນ້ຳແລ້ວນີ້ພີ່ນ້ອງ. ນົວໆ ຊີມເບິ່ງລະ, ຕົ້ມໃສ່ໃບມະຂາມເຂົ້າກັນຂະໜາດເລີຍ ກັບຕົ້ມອຶ່ງເດີພີ່ນ້ອງ, ໃສ່ໃບມະຂາມກໍເຂົ້າກັນ, ຕົ້ມກົບຄືກັນ. ເບິ່ງພີ່ນ້ອງ ເບິ່ງໄຂ່ກົບ. ອັນນີ້ຄືປົ່ນກົບຂອງແມ່ຫວາເນາະ ແຈ່ວກົບຂອງແມ່ຫວາພີ່ນ້ອງ ໄມ່ໃສ່ປາຮ້າ ໃສ່ນ້ຳປາ ກົບສົດໆ ແນວໃດກໍແຊບພີ່ນ້ອງ. ຈັດເລີຍແມ່. ຂາດບໍ່ໄດ້ເດີນີ້ ເອົາໄວ້ກິນມື້ອື່ນອີກ ພີ່ນ້ອງ ສອງໂຕຂອງແມ່ຫວາຫະ ໄວ້ກິນມື້ອື່ນອີກ. ແມ່ຫວາຂາດໄມ່ໄດ້ເລີຍ ວິທະຍຸຄູ່ໃຈຄູ່ກາຍ. ຍັງ ສະບາຍດີ. ມາເດີພີ່ນ້ອງ ເອັຟຊີລາວ ເອັຟຊີໄທ ຕ່າງປະເທດ ມາກິນແຈ່ວກົບ ໂຕກ່ຽວແຈ່ວກົບໃຫ້ແມ່ກິນມື້ນີ້ຄ່ະ. ແມ່ຊີມເບິ່ງດູ ເດ ບ່ວງນີ້ ຊ້ອນກາງ ລ້າງມື. ດີບໍ່ແມ່? ໃສ່ນ້ຳປາໄໝ? ຍັງບໍ່ໄດ້ໃສ່ນ້ຳປາ ລືມໃສ່ນ້ຳປາໃຫ້ແມ່ເພິ່ນ. ເອົາແມ່ຄົນ. ໄດ້. ຄືຊິມັນຄັກເນາະ ມັນໄຂ່ເນາະ. ເຜື່ອມື້ອື່ນເລີຍ ພີ່ນ້ອງ. ເອົາຜັກຫອມໃສ່ລົງໄປຈ້າ ແລ້ວກໍໃສ່ນ້ຳຕົ້ມກົບຂອງເຮົາເລີຍ ນີ້ ໃສ່ລົງໄປ. ຫົວຂ່ານີ້ກໍໃສ່ລົງໄປເລີຍເດີພີ່ນ້ອງ ເພາະວ່າເຮົາຈະກິນເລີຍ. ຍັງມີຕັບກົບອີກ ຕັບກົບໃຫ້ແມ່ກິນ. ເດັກນ້ອຍກິນບໍ່ໄດ້ພີ່ນ້ອງ ຕັບກົບ ແມ່ວ່າໜ້າຊິຫຼາຍວ່າຊັ້ນ. ນີ້ ໂອ້ ນ້ຳກໍພໍດີເນາະ. ໜ້າລາຍຕັບກົບ. ຮຽບຮ້ອຍແລ້ວ. ຮຽບຮ້ອຍແລ້ວເດີພີ່ນ້ອງ ນີ້ ກົບໄຂ່ເນາະແມ່. ຈະແຊບຂະໜາດເລີຍ. ສະບາຍດີພໍ່ແມ່ພີ່ນ້ອງ. ວ່ານັ້ນ ຕັກກິນຕັ້ງແຕ່ນັ່ງລໍປົ່ນກົບຫຼາຍເຕີບແລ້ວ. ກ້ວຍພ້ອມພີ່ນ້ອງ. ມາກິນເຂົ້າແລງນຳກັນເດີພີ່ນ້ອງ ແຈ່ວກົບມື້ນີ້ ແຊບໆ. ປ້າລອງຊີມເບິ່ງ ແຊບໆ. ມາເດີພີ່ນ້ອງ ກິນຫຼາຍຄຳແລ້ວ. ດອກກະຈຽວຂາວພີ່ນ້ອງ ສ່ວນຫຼາຍບໍ່ຄ່ອຍໄດ້ກິນ. ດອກກະຈຽວປ່າແຫຼະ ດອກກະຈຽວປ່າເນາະ. ມີແຕ່ເນື້ອກົບລ້ວນໆເລີຍພີ່ນ້ອງ. ເອີ ຫອມ ພີ່ນ້ອງ ດອກກະຈຽວຂາວ. ແຊບໆ. ຕ່າງກັນໄໝ? ສີມ່ວງກັບສີຂາວ. ບາງຄົນກໍມັກດອກກະຈຽວຂາວວ່າຊັ້ນ ດອກກະຈຽວຂາວແຊບ. ບາງຄົນເພິ່ນມັກສີມ່ວງ ແລ້ວແຕ່ຄົນມັກ. ກິນເບິ່ງກ່ອນ. ເອີ ແຊບ. ຫອມໆ ຄ້າຍໆຫວານ ແຕ່ວ່າ ດອກກະຈຽວ ດອກກະຈຽວກະແພງ. ບໍ່ອາຍ ມັກແທ້ໆນີ້ພີ່ນ້ອງ ແຈ່ວກົບນີ້ ມັນຕ້ອງສົດນ້ຳ. ແຊບເນາະພີ່ນ້ອງ. ບໍ່ໄດ້ກິນດົນລະ ແຊບເນາະ ແຈ່ວກົບ. ນົວຄັກພີ່ນ້ອງເອີຍ ເນື້ອເປັນເນື້ອ. ແຊບອີ່ຫຼີ. ເປັນແນວເຮົາໃສ່ນ້ຳພໍດີເນາະ ກົມກ່ອມເລີຍພີ່ນ້ອງ ນົວພໍດີແຊບເລີຍ. ແຊບຢູ່ບໍ່ແມ່? ແຊບ. ຂ້ອຍຊອບກິນເນື້ອກົບຢູ່ແມ່. ແຊບກໍຄືວ່າອະລ່ອຍແຫຼະ 10 ຄະແນນເລີຍ. ບໍ່ແມ່ນ 100 ບໍ? ເອີ 100 ຄະແນນ 10 ຄະແນນ. 100 ຄະແນນເດີພີ່ນ້ອງ. ລືມສູນໄປໜຶ່ງຕົວ. ນ້ອງນ້ອຍກີ່ຄະແນນ? ເຕັມ 100 ເຕັມ 100 ເທົ່າໃດ? ພີ່ນ້ອງເອີຍ ກົບ 99 ເປີເຊັນ. ມັນເປັນອາຫານບ້ານໆທີ່ເຮົາເຄີຍກິນຢູ່ແລ້ວເນາະ ແຕ່ກໍແບບບໍ່ໄດ້ກິນດົນ. ປີກາຍນີ້ໄປຂວ້າງແຫເອົານະ. ເອົາມາປົ່ນ ປົ່ນແລ້ວມັນເຕັມແຕ່ໄຂ່ພີ່ນ້ອງເອີຍ ມັນມັນເນາະ ດຳປຶດຢູ່ ກໍເລີຍວ່າແຈ່ວນີ້ແຊບກວ່າ ເພາະວ່າມັນໄຂ່ແລ້ວ ດອກກະຈຽວຂາວ ມັນຈະມີກິ່ນຫອມກວ່າກະຈຽວມ່ວງພີ່ນ້ອງ ກິ່ນແຮງກວ່າ ແຕ່ນ້ອງວ່າມັກກະຈຽວມ່ວງຫຼາຍກວ່າເລີຍ ກິ່ນແຮງເກີນເນາະ ກະຈຽວອັນຂາວນະ ກິ່ນແຮງພີ່ນ້ອງ ກະຈຽວມ່ວງປານຕຸ້ຍໆກວ່າເດ້ ເປັນຕາແຊບກວ່າຢູ່ ແລ້ວຫວານ ຈຽວຂາວເຜັດໆ ການບໍ່ຄືແບບນີ້ ເນາະ ກະຈຽວມ່ວງການຕຸ້ຍເນາະ ແຕ່ກີ້ແມ່ວ່າປູກໄດ້ເດ້ນີ້ ນີ້ ມັນດັບເບິດແລ້ວເນາະແມ່ເນາະ ແຕ່ເກົ່າຄືຫົວມັນຍັງຢູ່ລຸ່ມເລີຍບໍ່ດັບ ງົວກິນ ງົວໄປຊອກກິນເຂົ້າໃຫ້ມັນຕາຍ ງົວກັບແບ້ ໄດ້ອີກຢູ່ ຝົນຢູ່ໃສບັດນີ້ ຝົນຕົກໃໝ່ ພັກຫ້ວຍ ຝົນຕົກໃໝ່ໄປເອົານະແມ່ເນາະ ຮູ້ຢູ່ ແບບດອກມັນແກ່ແລ້ວນະພີ່ນ້ອງ ເຮົາຊິຮູ້ຕົ້ນມັນ ຖ້າໄປຍາມແບບຍາມນີ້ມັນບໍ່ມີດອກ ເພາະວ່າມີຄົນໄປເກັບກ່ອນ ຈິງເພິ່ນບໍ່ໄດ້ແມ່ນເປັນພືດທີ່ວ່າຕາຍງ່າຍເດ້ ຄັນວ່າງົວບໍ່ກັດ ງົວບໍ່ກັດ ງົວກັດດຶງຂຶ້ນມາເລີຍ ນ້ອງເອັຟຊີຫຼາຍທ່ານກໍໜ້າຊິຈື່ຢູ່ ສາວຕຸກເຄີຍເກັບຢູ່ ປ້າ ມັກຄັກ ເວລາເພິ່ນອອກຫັ້ນໄດ້ເທື່ອໜຶ່ງຄ່ະ ຢູ່ບ້ານເອື້ອຍໝີພີ່ນ້ອງ ພໍກິນ ຢູ່ບ້ານເອື້ອຍໝີຄ່ະ ກັບໄປແລ້ວ ໄປຊື້ຜັກມາໃສ່ແຈ່ວກົບເນາະພີ່ນ້ອງ ຫອມລວມ ຕຳຫຼວດລັດ ຕຳຫຼວດຢູ່ໃສ ຢູ່ດົງບາງແງວນີ້ພີ່ນ້ອງ ຕຳຫຼວດລັດລົດເຮົາ ຕັ້ງດ່ານບໍ່ມື້ນີ້ ລົດຈັກມໍເຕີໄຊກໍລັດ ເອົາໃຫ້ໄດ້ບັດນີ້ ກໍເລີຍວ່າ ໂອ້ຍ ວ່າມາແຕ່ຊື້ຜັກວ່າຊັ້ນ ເຮືອນຢູ່ໃກ້ໆນີ້ພີ່ນ້ອງ ເພິ່ນຖາມວ່າເອກະສານລົດ ບໍ່ຕ້ອງຜ່ານກໍຢ່າ ໂອ້ຍ ເອກະສານວ່າ ເຮືອນໃກ້ໆນີ້ບໍ່ໄດ້ເອົາມາແລ້ວວ່າຊັ້ນພີ່ນ້ອງ ເພິ່ນກໍມິດຢູ່ ເພິ່ນກໍວ່າ ຜັກຫຍັງຫັ້ນນະວະ ໂອ້ຍ ວ່າຜັກຂະກັບຜັກຫອມລວມ ວ່າແມ່ເພິ່ນຖ້າໃສ່ແກງໜໍ່ໄມ້ຢູ່ ແລະເພິ່ນລະເຫັນອັງເປົາ ເພິ່ນລະແພງອັງເປົາພີ່ນ້ອງ ເພິ່ນຈັບຫົວອັງເປົາ ນ້ອງໂຕກຽວລະ ໂອ້ຍ ອັງເປົາ ໝາຢ້ານເພິ່ນຊິໃຫ້ແລ້ວວ່າ ເພິ່ນກໍເລີຍວ່າ ເອີ ເພິ່ນກໍຄິດໄປຄິດມາ ເພິ່ນກໍ ເອົ້າ ໄປເມືອ ເມືອວ່າ ພີ່ນ້ອງ ເພິ່ນປ່ອຍງ່າຍເນາະ ເຂົາທຸກຄົນ ທຸກເທື່ອໜຶ່ງແລ້ວ ຖ້າເພິ່ນບໍ່ກ້າຜ່ານເລີຍ ບໍ່ຜ່ານຈັກຄັນພີ່ນ້ອງ ລັດທຸກຄັນ ລັດທຸກຄັນເລີຍ ມື້ນີ້ຕະຫຼາດແກງແຮດຮອດບໍ່ມີຄົນ ບໍ່ມີຄົນເລີຍ ແບບວ່າທຸກມື້ນີ້ຖາມຫາໃບຂັບຂີ່ລົດຈັກພ້ອມເດີ ບໍ່ແມ່ນໄດ້ກັກເອົາລ້າໆ ໃບຂັບຂີ່ລົດຈັກກໍໃຫ້ມີ ເວລາໄປສອບໃບຂັບຂີ່ຫັ້ນ ມັນຊິມີຄວບຄູ່ກັນ A B ແມ່ນ ລົດຈັກກັບລົດໃຫຍ່ເນາະ ດຽວນີ້ຫັ້ນມາ ລົດຈັກກໍຕ້ອງມີ ຂີ່ບໍ່ມີກໍໄດ້ ເຮົາຄືບໍ່ເອົາລົດຈັກນຳຊະນ້ອງ ຈັກແສນ ບໍ່ ວຽກຫຼາຍ ມັນເພີ່ມຂຶ້ນມາໜ້ອຍໜຶ່ງແຫຼະເນາະ ໃຫ້ພີ່ນ້ອງສີມ່ວງການຕຸ້ຍ ເອົາບໍ່ແມ່ ມັນຍັງຢູ່ຫັ້ນເດ ແຕ່ກີ້ຢູ່ບ້ານໜອງແວງເນາະ ຕົ້ມໃສ່ສົ້ມຫຼາຍໆ ຢູ່ບ້ານໜອງແວງມັນບໍ່ແມ່ນດອກກະຈຽວຕິແມ່ ມັນດອກຫວານບໍ່ແມ່? ດອກ ກິນກໍບໍ່ໄດ້ເບື່ອ ຫັກຂິວ ຂິວແຮງ ກໍຂົມແທ້ໆ ບໍ່ໄດ້ເຄີຍກິນດອກກະຈຽວ ດອກໃຫຍ່ເທົ່າສາມສີ່ນິ້ວພີ້ ເວລາເພິ່ນບານເນາະ ກໍຄືດອກກະຈຽວນີ້ແຫຼະ ດອກກໍຄື ແຕ່ບໍ່ແມ່ນ ແຕ່ວ່າກິນກໍແຮງ ແລ້ວກໍຂົມ ເຮົາຕ້ອງຕົ້ມຫຼາຍໆ ນ້ຳ ມັນກໍໃສ່ສົ້ມຫຼາຍໆ ເນາະ ບາງຄົນເພິ່ນຊິກ້ອຍແຈ່ວປາແດກ ແມ່ນ ຕ້ອງຈ້ຳແຈ່ວປາແດກ ຢ້ານແມ່ວ່າເພິ່ນຢາກນຳພີ່ນ້ອງເອີຍ ແຈ່ວປາແດກ ແຈ່ວປາແດກໝາກເຜັດຜົງຫັ້ນແຊບໆ ເດີພີ່ນ້ອງ ຈ້ຳດອກ ສຸດໆ ເລີຍເນາະແມ່ເນາະ ຕອນປີກາຍນີ້ແມ່ເພິ່ນຍັງກິນໄດ້ ຈັກໜ້ອຍແມ່ເພິ່ນຫຼົງຈ້ຳເນາະພີ່ນ້ອງ ຈັກໜ້ອຍກໍກິນໄດ້ແຫຼະ ປາແດກໄດ້ຍັງກິນເນາະແມ່ເນາະ ກາງເວັນນະຮ້ອນໆ ພີ່ນ້ອງ ຮ້ອນແທ້ຮ້ອນວ່າ ຮ້ອນປະລ້ຳປະເຫຼືອ ຕອນນີ້ຫັ້ນຢູ່ນອກກໍຖືວ່າພໍຢູ່ເນາະ ເອົາໄປເອົາມາຢາກນອນຢູ່ກາງເດີ່ນແບບນີ້ແຫຼະພີ່ນ້ອງ ກາງຄືນນະ ພໍບໍ່ເອົາ ແມ່ນວ່າຢາກກາງມຸ້ງນອນຢູ່ຕຽງນີ້ພີ່ນ້ອງ ຝົນຕົກບາດນີ້ ເພິ່ນເວົ້າວ່າ ໂອ້ຍ ວ່າຢ້ານຄົນແນມມານະ ເຂົາເຈົ້າຢ້ານ ວ່າກາງມຸ້ງນອນຢູ່ເນາະ ໂອ້ຍ ເຂົາເຈົ້າຊິຢ້ານ ພີ່ສາ ມີແຕ່ເຈົ້າຫັ້ນແຫຼະຊິຢ້ານຄົນແຖວນີ້ ກາງຄືນນະພີ່ນ້ອງ ມີແຕ່ເພິ່ນແຫຼະຊິຢ້ານ ເພິ່ນຢ້ານເຂົາ ບໍ່ແມ່ນເຂົາຢ້ານເພິ່ນດອກ ຄັນ ນແນວເຂົ້າໃນເຮືອນພັດເອົາເນາະແມ່ເນາະ. ເຂົ້າໄປໃນເຮືອນຮ້ອນໆ ພີ່ນ້ອງ ແຕ່ວ່າພໍດີຢູ່ ນອນແບບນີ້ກໍໄດ້ນີ້ ບໍ່ເປີດພັດລົມຄືກັນເລີຍ. ບໍ່ອາຍເດ້ ເພິ່ນມາເພິ່ນນອນເທິງຖຽງນະພີ່ນ້ອງ ກາງມຸ້ງນອນ ປາດໂທ້ເນາະ. ຄືຜົ້ງສາລີເນາະ ຊິຈູດໄຮ່ເຮັດສວນ ແລ້ວລະຄວບຄຸມບໍ່ໄດ້ລະໄໝ້ເບິດເລີຍປານແມ່. ສົມໃຈ ຄັນຊິຈູດກໍຈ້ອມ ຈ້ອມ ຈ້ອມ ຄ່ອຍສະກ້ອຍ. ຢູ່ຊຽງໃໝ່ກໍຍັງໄຟໄໝ້ ຄວບຄຸມບໍ່ໄດ້ເດ້ ຊຽງໃໝ່ ພາກເໜືອເຊິ່ງກັນພຸ້ນລະ ອຸດົມໄຊ ໄໝ້ກໍບໍ່ມີສາຍໄຟໃຄຢູ່ ມີສາຍໄຟເພິ່ນກໍຊອດໄປແລ້ວ. ພາກເໜືອ 40 ອົງສາ ສ່ຳດຽວ ກຸງເທບ 38. ໂທດລະເຂົາໄໝ້ ແຕ່ບ້ານລະໄໝ້ ແຕ່ບ້ານລະໄໝ້. ຢູ່ໄທຫັ້ນເນາະ ເບິ່ງຂ່າວອຶດອັດແທ້ເນາະ. ບ້ານເຮົາກໍເຄີຍມີຢູ່ຊ່ວງໜຶ່ງ ເຮົາກໍມົວສະຫຼົວ ດຽວນີ້ລະໄຄແດ່ ມົວສະຫຼົວຄືໝອກນີ້ແຫຼະ ແຕ່ບໍ່ແມ່ນໝອກ PM. ຄັນໂລກເຮົາບໍ່ຈູດປ່າ ບໍ່ເຜົາສວນອ້ອຍ ຄືຊິດີພີ່ນ້ອງ ເພາະອາກາດມັນຮ້ອນແຮງອີ່ຫຼີ. ແນມໄປນະ ມື້ເວັນນີ້ພາກັນໄປຊື້ຜັກເນາະ ທາງແກ້ງແຮດ ມີແຕ່ຄວັນແບບປົກຄຸມໄປທົ່ວ ແນມໄປໄກໆ ມັນຊິເຫັນແບບມົວໆ ເປັນຄວັນໄຟເລີຍ. ເຂົາແນມມາຫາເຮົາກໍເປັນຄວັນຄືກັນຫັ້ນແຫຼະພີ່ນ້ອງ. ແປວ່າມັນເປັນຄວັນເບິດເລີຍໂລກເຮົານະ ສະເພາະມັນຈັ່ງຮ້ອນ. ຖ້າເປັນໄປໄດ້ນະ ບໍ່ຢາກໃຫ້ຈູດປານໃດພີ່ນ້ອງເອີຍ. ບໍ່ຈູດແລ້ວດີ ເນາະ ແຕ່ວ່າຊິຈູດ ຄວັນມັນຫຼາຍ ແກັດ ຈູດແລ້ວມັນຄວບຄຸມບໍ່ໄດ້ ນ້ອຍໆ ເຮັດກອງນ້ອຍໆ ຈູດ ຕອນອັນບໍ່ຈູດຫາ ບໍ່ໄດ້ມີລົມເດ້ພີ່ນ້ອງ ແລ້ວພໍຈູດຈັກລົມມາແຕ່ໃສຕີໄຟຫາ ເນາະແມ່. ມັນບໍ່ຖືກກັນເນາະ. ຝົນຍັງບໍ່ຕົກ. ຝົນຍັງບໍ່ຕົກເອີ ບ້ານເຮົາຫັ້ນ ຫຼືວ່າເປັນ ວຽງຈັນ ພາຍຸ ບຸນບັ້ງໄຟ ພາຍຸເຂົ້າສອງເທື່ອແລ້ວວຽງຈັນ. ບ້ານເຮົາຍັງບໍ່ໄດ້ເອົາ ເດືອນ 5 ພຸ້ນບ້ານເຮົາ ເດືອນ 5 ສາກົນ. ເພິ່ນວ່າປີນີ້ບຸນບັ້ງໄຟຊິຈັດຢູ່ບ້ານເຮົາ. ບໍ່ຮູ້ເດ້. ແມ່ນບໍ່? ຍັງບໍ່ຮູ້. ມີກໍໄຜ່ກັບສົມພັດກຳລັງຍາດກັນຢູ່ ວ່າໃຜຊິໄດ້. ເໝາະບໍ່ຈັດຢູ່ສົມພັດເນາະ? ໜູນ້ອຍຄືກິນໜ້ອຍແທ້. ອາກາດຮ້ອນ. ກິນເຂົ້າໄມ່ຄ່ອຍອະລ່ອຍ. ກິນກ້ວຍດີກວ່າ ນ້ອງນ້ອຍວ່າ. ນານົກຂຽນກໍຄັກແລ້ວໄດ໋ ເໝາະແລ້ວໄດ໋. ນານົກຂຽນຄົບ 3 ປີແລ້ວ. ມ່ວນພີ່ນ້ອງ ບ້ານນ້ອຍຈະມ່ວນຈ້ະ ນ້ອຍຫຼາບແຫຼະ. ແກ່ ຄືເຂົາແກ່ລົງທີ່ຕົມນ້ອງນ້ອຍ. ເອົາມາ ເອີ ໃຫ້ເພິ່ນເຫັນ ດຽວເພິ່ນໄປເລາະ ອັນເມື່ອກີ້ນີ້ແຫຼະ ເພິ່ນໄປເລາະເບິ່ງໜູ ກ້ວຍສຸກໄວ. ສຸກກະເກືອເລີຍ. ເຄີຍເຫັນຄືວ່າແຖວນີ້ແຫຼະ ຕອນເພິ່ນດິບນະ. ໂທລະສັບຈົນນອກ ຈັກຮ້ອນບໍ່ຮ້ອນພີ່ນ້ອງ. ເນາະພີ່ນ້ອງ ມື້ນີ້ກໍແຊບຫຼາຍເນາະ ແຊບພີ່ນ້ອງເອີຍ ກິນຕໍ່ອີກຫຼັງໃໝ່. ມື້ອື່ນເຊົ້າພຸ້ນ. ແມ່ນ. ສຳລັບຄລິບນີ້ເນາະພີ່ນ້ອງ ຝາກກົດໄລ ກົດຕິດຕາມ ກົດແຊເດີ ແລະທີ່ສຳຄັນບໍ່ກົດຂ້າມໂຄສະນາ. ພົບພໍ້ກັນໃໝ່ຄລິບໜ້າພີ່ນ້ອງ ສະບາຍດີ ສະບາຍດີ ບາຍບາຍ.